फतह। इक ओंकार स੍ਰੀ ਵਾਹਿਗੁਰੂ ਜੀ ਕੀ ਫਤਿਹ। ਸ੍ਰੀ ਭਗਵਤੀ ਜੀ ਸਹਾਇ। ਅਠ ਪਖਿਆਨ ਚਰਿਤ੍ਰ ਲਿਖਿਆ ਤੇ ਪਾਤਸ਼ਾਹੀ ਦਸਵੀਂ, ਭੁਜੰਗ ਛੰਦ ਤਵੈ ਪ੍ਰਸਾਦ। ਤੂੰ ਹੀ ਖੜਗ ਧਾਰਾ, ਤੂੰ ਹੀ ਬਾਢ ਵਾਰੀ, ਤੂੰ ਹੀ ਤੀਰ ਤਰਵਾਰ, ਕਾਤੀ ਕਟਾਰੀ, ਹਲੱਬੀ ਜੁਨੱਬੀ ਮਗਰਬੀ ਤੂੰ ਹੀ ਹੈ। ਨਿਹਾਰੋ ਜਹਾਂ ਆਪ ਠਾਢੀ ਵਹੀ ਹੈ। ਤੂੰ ਹੀ ਜੋਗ ਮਾਇਆ, ਤੂੰ ਹੀ ਬਾਗਬਾਨੀ, ਤੂੰ ਹੀ ਆਪ ਰੂਪਾ, ਤੂੰ ਹੀ ਸ੍ਰੀ ਭਵਾਨੀ। ਤੂੰ ਹੀ ਬਿਸ਼ਨ, ਤੂੰ ਬ੍ਰਹਮਾ, ਤੂੰ ਰੁਦਰ ਰਾਜੈ, ਤੂੰ ਹੀ ਬਿਸਵ ਮਾਤਾ ਸਦਾ ਜੈ ਬਿਰਾਜੈ। ਤੂੰ ਹੀ ਦੇਵ, ਤੂੰ ਦੈਂਤ, ਤੈਂ ਜਛ ਉਪਾਏ, ਤੂੰ ਹੀ ਤੁਰਕ ਹਿੰਦੂ ਜਗਤ ਮੈਂ ਬਣਾਏ। ਤੂੰ ਹੀ ਪੰਥ ਹਵੈ ਅਵਤਰੀ ਸ੍ਰਿਸ਼ਟ ਮਾਹੀ, ਤੂੰ ਹੀ ਬਕਰਤ ਤੇ ਬ੍ਰਹਮ ਬਾਦੁ ਬਕਾਹੀ। ਤੂੰ ਹੀ ਬਿਕਰਤ ਰੂਪਾ, ਤੂੰ ਹੀ ਚਾਰ ਨੈਣਾ, ਤੂੰ ਹੀ ਰੂਪ ਬਾਲਾ, ਤੂੰ ਹੀ ਬਕਰ ਬੈਨਾ। ਤੂੰ ਹੀ ਬਕਰ ਤੇ ਬੇਦ ਚਾਰੋ ਉਚਾਰੇ, ਤੂੰ ਹੀ ਸੁੰਭ ਅਸੁੰਭ ਦਾਨੋ ਸੰਘਾਰੇ। ਜੱਗਾ ਜੰਗ ਤੂੰ ਸੋ ਭਜੈ ਭੂਪ ਭਾਰੀ, ਬੱਧੇ ਛਾਡ ਬਾਨਾ ਕੱਢੀ ਬਾਢ ਵਾਰੀ। ਤੂੰ ਨਰਸਿੰਘ ਹਵੈ ਕੈ ਹਿਰਨ ਨਾਛ ਮਾਰਿਓ, ਤੂੰ ਹੀ ਦਾੜ ਪੈ ਭੂਮ ਕੋ ਭਾਰ ਧਾਰਿਓ। ਤੂੰ ਹੀ ਰਾਮ ਹਵੈ ਕੈ ਹਠੀ ਦੈਂਤ ਘਾਇਓ, ਤੂੰ ਹੀ ਕ੍ਰਿਸ਼ਨ ਹਵੈ ਕੈ ਕੰਸ ਕੇ ਸੀਹ ਖਪਾਇਓ। ਤੂੰ ਹੀ ਜਾਲਪਾ ਕਾਲਕਾ ਕੈ ਬਖਾਨੀ, ਤੂੰ ਹੀ ਚੌਦਹੂੰ ਲੋਕ ਕੀ ਰਾਜਧਾਨੀ। ਤੂੰ ਹੀ ਕਾਲ ਕੀ ਰਾਤਰ ਹਵੈ ਕੈ ਬਿਹਾਰੈ, ਤੂੰ ਹੀ ਆਦ ਉਪਾਵੈ, ਤੂੰ ਹੀ ਅੰਤ ਮਾਰੈ। ਤੂੰ ਹੀ ਰਾਜ ਰਾਜੇਸ਼ਵਰੀ ਕੈ ਬਖਾਨੀ, ਤੂੰ ਹੀ ਚੌਦਹੂੰ ਲੋਕ ਕੀ ਆਪ ਰਾਨੀ। ਤੁਮੈ ਲੋਕ ਉਗਰਾ ਅਤ ਉਗਰਾ ਬਖਾਨੈ, ਤੁਮੈ ਅਦਰਜਾ ਬਿਆਸ ਬਾਨੀ ਪਛਾਨੈ। ਤੂੰ ਹੀ ਸ਼ੇਸ਼ ਕੀ ਆਪ ਸੇਜਿਆ ਬਨਾਈ, ਤੂੰ ਹੀ ਕੇਸਰੀ ਬਾਹਨੀ ਕੈ ਕਹਾਈ। ਤੁਧੁ ਸਾਰ ਕੂਟਾਨ ਕਰ ਕੈ ਸੁਹਾਇਓ, ਤੂੰ ਹੀ ਚੰਡ ਔ ਮੁੰਡ ਦਾਨੋ ਖਪਾਇਓ। ਤੂੰ ਹੀ ਰਕਤ ਬੀਜਾਰ ਸੋਂ ਜੁਧ ਕੀਨੋ, ਤੂੰ ਹੀ ਹਾਥ ਦੈ ਰਾਖ ਦੇਵ ਸੋ ਲੀਨੋ। ਤੂੰ ਹੀ ਮੈਖ ਦਾਨੋ ਬਡੇ ਕੋਪ ਘਾਇਓ, ਤੂੰ ਧੂਮਰਾਛ ਜਵਾਲਾਛ ਕੀ ਸੌ ਜਰਾਇਓ। ਤੂੰ ਹੀ ਕਉਚ ਬਕਰਤਾ ਅਪਨੇ ਤੇ ਉਚਾਰਿਓ, ਬਿਡਾਲਾਛ ਔ ਚਛ ਰਾਛਸ ਬਿਡਾਰਿਓ। ਤੁਮੀ ਡਹਿ ਡਹਿ ਕੈ ਡਵਰ ਕੋ ਬਜਾਇਓ, ਤੁਹੀ ਕਹਿ ਕਹਿ ਕੈ ਹਸੀ ਜੁਧ ਪਾਇਓ। ਤੁਹੀ ਅਹਿਟ ਅਹਿਟ ਹਾਥ ਮੈਂ ਅਸਤਰ ਧਾਰੇ, ਅਜਿ ਜੈ ਕੀਤੇ ਕੀਸਹੂੰ ਤੇ ਪਛਾਰੇ। ਜਯੰਤੀ ਤੁਹੀ ਮੰਗਲਾ ਰੂਪ ਕਾਲੀ, ਕਪਾਲਨ ਤੁਹੀ ਹੈ ਤੁਹੀ ਭਦਰ ਕਾਲੀ। ਦੁਰਗਾ ਤੂੰ ਛਿਮਾ ਤੂੰ ਸ਼ਿਵਾ ਰੂਪ ਤੋਰੋ, ਤੂੰ ਧਾਤਰੀ ਸਵਾਹਾ ਨਮਸਕਾਰ ਮੋਰੋ। ਤੁਹੀ ਪ੍ਰਾਤ ਸੰਧਿਆ ਅਰਨ ਬਸਤਰ ਧਾਰੇ, ਤੁਮ ਧਿਆਨ ਮੈਂ ਸੁਕਲ ਅੰਬਰ ਸੁ ਧਾਰੇ। ਤੁਹੀ ਪੀਤ ਬਾਨਾ ਸਿਅੰਗ ਕਾਲ ਧਾਰਿਓ, ਸਭੈ ਸਾਧੂਆਂ ਕੋ ਮਹਾ ਮੋਹ ਟਾਰਿਓ। ਤੁਹੀ ਆਪ ਕੋ ਰਕਤ ਦੰਤਾ ਕਹੈ, ਤੁਹੀ ਬਿਪਰ ਚਿੰਤਾਨਹੂੰ ਕੋ ਚਬਹਿ। ਤੁਹੀ ਨੰਦ ਕੇ ਧਾਮ ਮੈਂ ਅਵਤਰੈਗੀ, ਤੁ ਸਾਕੰ ਭਰੀ ਸਾਕ ਸੋ ਤਨ ਭਰੈਗੀ। ਤਬ ਅਵਧਾ ਤੁਹੀ ਮਛ ਕੋ ਰੂਪ ਕਹੈ, ਤੁਹੀ ਕਛ ਹਵੈ ਕੈ ਸਮੁੰਦਰ ਮਥੈ। ਤੁਹੀ ਆਪ ਦਿਜ ਰਾਮ ਕੋ ਰੂਪ ਧਰਹਿ, ਨਿਛਤਰਾ ਪ੍ਰਿਥਵੀ ਬਾਰ ਕਿਸੀ ਕਰਹਿ। ਤੁਹੀ ਆਪ ਕੋ ਨਿਹਕਲੰਕੀ ਬਨਹਿ, ਸਭੈ ਹੀ ਮਲੇਛਾਨ ਕੋ ਨਾਸ ਕਰਹਿ। ਮਾਇਆ ਜਾਨ ਚੇਰੋ ਮਾਇਆ ਮੋਹਿ ਕੀਜੈ, ਚਹੁ ਚਿਤ ਮੈਂ ਜੋ ਵਹ ਮੋਹਿ ਦੀਜੈ। ਸਵਈਆ ਮੁੰਡ ਕੀ ਮਾਲ ਦਿਸਨ ਕੋ ਅੰਬਰ, ਬਾਮ ਕਰਿਓ ਗਲ ਮੈਂ ਅਸ ਭਾਰੋ। ਲੋਚਨ ਲਾਲ ਕਰਾਲ ਦਿਪੈ ਦੁ ਭਾਲ, ਬਿਰਾਜਤ ਹੈ ਅਨਿਆਰੋ। ਛੂਟਹਿ ਬਾਲ ਮਹਾ ਬਿਕਰਾਲ, ਬਿਸਾਲ ਲਸੈ ਰਧ ਪੰਧ ਉਜਿਆਰੋ। ਛਾੜਤ ਜਵਾਲ ਲੈ ਕਰ ਬਿਆਲ ਸੁਕਾਲ, ਸਦਾ ਪ੍ਰਤਪਾਲ ਤਿਹਾਰੋ। ਭਾਨਸ ਤੇਜ ਭਿਆਨਕ ਭੂਤਜ, ਭੂਤਰ ਸੇ ਜਿਨ ਕੇ ਤਨ ਭਾਰੇ। ਭਾਰੀ ਗੁਮਾਨ ਪਰੇ ਮਨ ਭੀਤਰ, ਭਾਰ ਪਰੇ ਨਹਿ ਸੀ ਪਗ ਧਾਰੇ। ਭਾਲਕ ਜਿਉ ਭਵਕੈ ਬਿਨ ਭੈਰਨ, ਭੈਰਵ ਭੇਰ ਬਜਾਏ ਨਗਾਰੇ। ਤੇ ਭਟ ਝੂਮ ਕਰੇ ਰਨ ਭੂਮ, ਭਵਾਨੀ ਜੂ ਕੇ ਭਲ ਕਾਨ ਕੇ ਮਾਰੇ। ਓਟ ਕਰੀ ਨਹਿ ਕੋਟ ਭੁਜਾਨ ਕੀ, ਚੋਟ ਪਰੇ ਰਨ ਕੋਟ ਸੰਘਾਰੇ। ਕੋਟਨ ਸੇ ਜਿਨ ਕੇ ਤਨ ਰਾਜਤ, ਬਾਸਪ ਸੋ ਕਬਹੂੰ ਨਹਿ ਹਾਰੇ। ਰੋਸ ਪਰੇ ਨਾ ਫਿਰੇ ਰਨ ਤੇ ਤਨ, ਬੋਟਨ ਲੈ ਨਭ ਗੀਧ ਪਧਾਰੇ। ਤੇ ਨ੍ਰਿਪ ਘੂਮ ਕਰੇ ਰਨ ਭੂਮ, ਸੋ ਕਾਲੀ ਕੇ ਕੋਪ ਕਿਰਪਾਨ ਕੇ ਮਾਰੇ। ਅੰਜਨ ਸੇ ਤਨ ਉਗਰ ਉਦਾ ਜੁਧ, ਧੂਮਰੀ ਧੂਰ ਪਰੇ ਗਰਬੀਲੇ। चाप चढ़े चहुँ ओरन ते चित भीतर चांभ जरे चटकीले। धापत ते धुर वासे दसो दिस ते झट दै पटके बघटीले। रोर भरे रन राजिव लोचन रोस भरे रन सिंह रजीले। कोटन कोट सुचोट परी नहिं ओट करी भए अंग न ढीले। जे निपटे अकटे भट ते झट दै छित पै पटके गरबीले। जे न हटे बिकटे बहु का भट काहू सो तै झट दै झटके चटकीले। रोर भरे रन राजिव लोचन रोस भरे रन सिंह रजीले। धूमरी धूर परे धुमरे तन धाय निसाचर लोह कटीले। मेचक पब्बन से जिन के तन कौच सजे मद मत्त जटीले। राम भणै अति ही रिस सो जग नायक सो रन ठाट ठटीले। ते झट दै पटके छित पै रन रोर भरे रन सिंह रजीले। बाजत डंक अतंक समय लख दानव बंक बडे गरबीले। छूटत बान कमानन के तन के न भए तिन के तन ढीले। ते जगमात चितै चभके झट दै छित पै झटके चटकीले। रोर भरे रन राजिव लोचन रोस भरे रन सिंह रजीले। जंग जगे रन रंग समय अरदंग करे भट कोट दुसीले। रुंडन मुंड बिथार घने हर को पहिरावत हार छबीले। धावत हैं जित ही तित ही अर भाल चले कित ही कर हीले। रोर भरे रन राजिव लोचन रोस भरे रन सिंह रजीले। सुंभ निसुंभ ते आदिक सूर सभै उमड़े कर कोपै खंडा। कौच कृपान कमानन बान कसे कर धोप फरी अर खंडा। खंड भए सो अखंडल ते नहिं जीत फिरे बसदा नव खंडा। ते जुध कोप गिरे बन ओप कृपान कै कीने किए घट खंडा। तोटक छंद। जब ही कर काल कृपान गही, नहिं मोते प्रभ तिह जात कही। तिह तेज लखे भट जौ भटके, मनो सूर चढ़े उठ से सटके। कुभकार कृपाल करंगह कै, दल दैंतन बीच परी कह के। घटका एक बीच सबहुन हो, तुम ते न एक बलि गन हो। सवैया। मंदल तूर मृदंग मुचंगन की धुन कै ललकार परे। अर मान परे मिल अन अरे, न गुमान को छाड़ के पैग टरे। तिनके जम जद्यप प्राण हरे, न मुरे तब लौ हि भांत अरे। जस को कर कै न चले डर कै, लर कै मर कै भव सिंध तरे। जे न मिटे बिकटे भट काहू, सो बासव सो कबहु न पछेले। ते गरजे जब ही रन में गन, भाज चले बिन आप अकेले। ते कुप काल कटे झट दै, कदली बन ज्यों धरनी पर मेले। सुरहुन रंगीन भए भट मानो, फाग समय सब झाझर खेले। दोहरा। चढ़ी चंडका चंड ह्वै, तपत ताम्रसे नैन। मत भई मदरा भए, बगत अटपटे बैन। सवैया। सब सतरून के हन हो छिन में, सो कह्यो बच कोप कियो मन में। तरवार संभार महाबल धार, धुवा इक सिंह धसी रन में। जग मात किया जुध हथन में, चमकै से दैंतन के गन में। लभ कै झभ कै बड़वानल की दमकै, मनो बारद के बन में। कोप अखंड के चंड प्रचंड, मियान ते काढ़ कृपान गही। दल देव अर दैंतन की परतना, लख ते एक छटा सब रीझ रही। सिर छिछर के हिम भांत परी, नहिं मोते प्रभ तिह जात कही। रिप मार के फार पुहार से, बैरी पतार लगे तरवार बही। दोहरा। तुबक तबर बरछी बिसिख, अस अनेक चमकाहे। ध्वजा पताका फर हरै, भान न हेरे जाहे। रन मारू बाजै घने, गगन गीत मंडराहे। चट पट दै जोधा बिकट, चट पट कट कट जाहे। अनक तूर भेरी प्रणव गोमुख अनक मृदंग। संख बीन बीना बजी मुरली मुरज मुचंग। नादत नभीरी कानरे दुंदुभ बजे अनेक। सुन मारू कातर फिरे रन तज फिर्यो न एक। किछ पचाए किछ पचाए जोधा बढे, किछ पचाए जोधा मंडे लरे सनमुख आन। धुक धुक परे कुंबंद भू सुर पुर करै बयान। रन फिरकत जंबक फिरहे आमक अचवत प्रेत। ਗੀਧ ਮਾਸ ਲੈ ਲੈ ਉਡਹੇ, ਸੁਭਟ ਨ ਛਾਡਹਿ ਖੇਦ ਸਵਈਆ। ਨਿਸ ਨਿਨਾਦ ਡਹਾ ਡਹ ਡਾਮਰ, ਦਹਿ ਦਧਮਾਮਨ ਕੋ ਨਿਜ ਕਾਨੇ। ਭੂਰ ਦਈ ਤਨ ਕੋ ਦਲ ਧਾਰਨ, ਦੀਹੋ ਤੇ ਕਰ ਏਕ ਨ ਜਾਨੈ। ਜੀਤ ਫਿਰੈ ਨਵ ਖੰਡਨ ਕੋ ਨਹਿ ਬਾਸ, ਵਸੋ ਕਬਹੂੰ ਡਰ ਪਾਨੇ। ਤੇ ਤੁਮ ਸੋ ਲਰ ਕੈ ਮਰ ਕੈ ਭਟ, ਦੁਖ ਅੰਧ ਕੇ ਧਾਮ ਸਿਧਾਨੇ। ਦੋਹਰਾ। ਰਨ ਡਾਕਨ ਡਹਿ ਕਤ ਫਿਰਤ, ਗਹਿ ਕਤ ਫਿਰਤ ਮਸਾਨ। ਬਿਨ ਸੀਸਨ ਡੋਲਤ ਸੁਭਟ, ਗਹਿ ਗਹਿ ਕਰਨ ਕਿਰਪਾਨ। ਅਸ ਅਨੇਕਾ ਡੇਕਰਨ, ਲਰੇ ਸੁਭਟ ਸਮਹਾਏ। ਲਰ ਗਿਰ ਮਰ ਭੂਪਰ ਪਰੈ, ਬਰੈ ਬਰੰਗਨ ਜਾਏ। ਅੰਤ੍ਰਿਆ ਜਿਉ ਸਿੰਧ ਕੋ, ਚਹਤ ਤਰਨ ਕਰ ਜਾਉ। ਬਿਨ ਨਉਕਾ ਕੈਸੇ ਤਰੈ, ਲਏ ਤਿਹਾਰੋ ਨਾਉ। ਮੂਕ ਉਚਰੈ ਸਾਸਤਰ ਖਟ, ਪਿੰਗ ਗਿਰਨ ਚੜ੍ਹ ਜਾਏ। ਅੰਧ ਲਖੈ ਬਦਰੋ ਸੁਨੈ, ਜੋ ਤੁਮ ਕਰੋ ਸਹਾਏ। ਅਰਗ ਗਰਭ ਨਿਰਭ ਤ੍ਰਿਅਨ ਕੋ, ਭੇਦ ਨ ਪਾਇਓ ਜਾਏ। ਤਉ ਤਿਹਾਰੀ ਕਿਰਪਾ ਤੇ, ਕਛ ਕਛ ਕਹਉ ਬਨਾਏ। ਪ੍ਰਥਮਾ ਤੁਮ ਕੋ ਕਹਉ, ਜਥਾ ਬੁੱਧ ਬਲ ਹੋਏ। ਘਟ ਕਬਤਾ ਲਗ ਕੇ ਕਬਹੇ, ਹੱਸ ਨ ਕਰਿਓ ਕੋਏ। ਪ੍ਰਥਮ ਧਿਆਏ ਸ੍ਰੀ ਭਗਵਤੀ, ਬਰਨੋ ਤ੍ਰਿਆ ਪ੍ਰਸੰਗ। ਮੋ ਘਟ ਮੈਂ ਤੁਮ ਹੋਇ ਨਦੀ, ਉਪਜੋ ਬਾਗ ਤਰੰਗ। ਸਵਈਆ। ਮੇਰ ਕੀਓ ਤ੍ਰਿਨ ਤੇ ਮੋਹਿ ਜਾਏ, ਗਰੀਬ ਨਿਵਾਜ ਨ ਦੂਸਰ ਤੋਸੋ। ਭੂਲ ਛਮੋ ਹਮਰੀ ਪ੍ਰਭ ਆਪ, ਨ ਭੂਲਨ ਹਾਰ ਕਹੂੰ ਕੋ ਮੋਸੋ। ਸੇਵ ਕਰੈ ਤੁਮਰੀ ਤਿਨ ਕੇ, ਛਿਨ ਮੈਂ ਧਨ ਲਾਗਤ ਹੈ ਧਾਮ ਭਰੋਸੋ। ਯਾ ਕਲ ਮੈਂ ਸਭ ਕਾਜ ਕਿਰਪਾਨ ਕੀ, ਭਾਰੀ ਭੁਜਾਨ ਕੋ ਭਾਰੀ ਭਰੋਸੋ। ਖੰਡ ਅਖੰਡਨ ਖੰਡ ਕੈ, ਚੰਡ ਸਮੁੰਡ ਰਹੈ ਛਿਤ ਮੰਡਲ ਮਾਹੀ। ਦੰਡ ਅਡੰਡਨ ਕੋ ਭੁਜ ਦੰਡਨ, ਭਾਰੀ ਘਮੰਡ ਕੀਓ ਬਲ ਬਾਹੀ। ਥਾਪ ਅਖੰਡਲ ਕੋ ਸੁਰ ਮੰਡਲ, ਨਾਦ ਸੁਨ ਬ੍ਰਹਮੰਡ ਮਹਾਹੀ। ਕਰੂਰ ਕਵੰਡਲ ਕੋ ਰਨ ਮੰਡਲ, ਤੋ ਸਮ ਸੂਰ ਕੋਊ ਕੋਊ ਨਾਹੀ, ਕੋਊ ਕੋਊ ਨਾਹੀ। ਇਤ ਸ੍ਰੀ ਚਰਿਤ੍ਰ ਪਖਿਆਨੇ, ਚੰਡੀ ਚਰਿਤ੍ਰ ਪ੍ਰਥਮ ਧਿਆਏ ਸਮਾਪਤ। ਮਸਤ ਸੋ ਮਸਤ ਉਪਜੂ। ਦੋਹਰਾ। ਚਿਤਰਵਤੀ ਨਗਰੀ ਬਿਖੈ, ਚਿਤਰ ਸਿੰਘ ਨ੍ਰਿਪ ਏਕ। ਤਾਕੇ ਗ੍ਰਹਿ ਸੰਪਤ ਘਣੀ, ਰਥ ਗਜ ਬਾਜ ਅਨੇਕ। ਤਾਕੋ ਰੂਪ ਅਨੂਪ ਅਤ, ਜੋ ਬਿਧ ਧਰਿਓ ਸੁਧਾਰ। ਸੁਰਿਆ ਸੁਰੀ ਕਿੰਦਰਨੀ, ਰੀਝ ਰਹਿਤ ਪੁਰ ਨਾਰ। ਏਕ ਅਪਸਰਾ ਇੰਦਰ ਕੇ, ਜਾਤ ਸਿੰਗਾਰ ਬਨਾਏ। ਨਿਰਖ ਰਾਏ ਅਟਕਤ ਭਈ, ਕੰਜ ਭਵਰ ਕੇ ਭਾਏ ਅੜਿਲ। ਰਹੀ ਅਪਸਰਾ ਰੀਝ ਰੂਪ, ਲਖ ਰਾਏ ਕੋ ਪਠੀ ਦੂਤ ਕਾ ਛਲ ਕਰ ਮਿਲਨ ਉਪਾਏ ਕੋ। ਬਿਨ ਪ੍ਰੀਤਮ ਕੇ ਮਿਲੇ ਹਲਾਹਲ ਪੀਵਹੁ, ਹਉ ਮਾਰ ਕਟਾਰੀ ਮਰਹੁ ਘਰੀ ਨਾ ਜੀਵਹੁ। ਦੋਹਰਾ। ਤਾਹੇ ਦੂਤ ਕਾ ਰਾਏ ਸੋ ਭੇਦ ਕਹੋ ਸਮਝਾਏ, ਬਰੀ ਰਾਏ ਸੁਖ ਮਾਨ ਮਨ ਦੁੰਦੁਭ ਢੋਲ ਬਜਾਏ। ਏਕ ਪੁੱਤਰ ਤਾਤੇ ਭਇਓ ਅਮਿਤ ਰੂਪ ਕੀ ਖਾਨ, ਮਹਾਰੁਦਰ ਹੂੰ ਸਿਰਿਸ ਕਰੇ ਕਾਮਦੇਵ ਪਹਿਚਾਨ। ਬਹੁਤ ਬਰਸ ਸੰਗ ਅਪਸਰਾ ਭੂਪਤ ਮਾਨੇ ਭੋਗ, ਬਹੁਰ ਅਪਸਰਾ ਇੰਦਰ ਕੈ ਜਾਤ ਭਈ ਉਡ ਲੋਗ। ਤਿਹ ਬਿਨ ਭੂਪਤ ਦੁਖਤ ਹੋਇ ਮੰਤਰੀ ਲੈ ਬੁਲਾਏ, ਚਿਤਰ ਤਾਕੇ ਤੁਰਤ ਦੇਸਨ ਦੇਉ ਪਠਾਏ। ਖੋਜਤ ਓੜਸ ਨਾਥ ਕੇ ਲਹੀ ਕੰਨਕਾ ਏਕ, ਰੂਪ ਸਗਲ ਸਮ ਅਪਸਰਾ ਤਾਤੇ ਗੁਣਨ ਬਸੇਖ। ਚਉਪਈ। ਸੁਨਤ ਬਚਨ ਨ੍ਰਿਪ ਸੈਨ ਬੁਲਾਇਓ, ਭਾਂਤ ਭਾਂਤ ਸੋ ਦਰਬ ਲੁਟਾਇਓ। ਸਾਜੇ ਸਹਸਤਰ ਕਉਚ ਤਨ ਧਾਰੇ, ਸੈਰ ਓੜਸਾ ਔਰ ਸਿਧਾਰੇ। ਭੇਵ ਸੁਨਤ ਉਨਹੂ ਪਲ ਜੋਰਿਓ, ਭਾਂਤ ਭਾਂਤ ਪੈ ਸੈਨ ਨਿਹੋਰਿਓ। ਰਨ ਛਤਰਨ ਕੋ ਆਇਸ ਦੀਨੋ, ਆਪਨ ਜੁਧ ਹੇਤ ਮਨ ਕੀਨੋ। ਦੋਹਰਾ। ਭਾਂਤ ਭਾਂਤ ਮਾਰੂ ਬਜੇ, ਮੰਡੇ ਸੁਭਟ ਰਨ ਆਏ। ਅਮਿਤ ਬਾਨ ਬਰਸ਼ਾ ਭਏ, ਰਹਿਤ ਪਵਨ ਉਰਝਾਏ। ਭੁਜੰਗ ਛੰਦ। ਬੱਧੇ ਬਾਢ ਵਾਰੀ ਮਹਾਬੀਰ ਬਾਂਕੇ, ਕਛੈ ਕਾਸ਼ਨੀ ਤੇ ਸਭੈ ਹੀ ਨਿਸਾਂਕੇ। ਧਾਏ ਸਾ ਮੋਹਿ ਵੈ ਹਠੀ ਜੁਧ ਜਾਰੇ, ਹਠੇ ਨਾ ਹਠੀਲੇ ਕਹੂੰ ਐਠਿਆਰੇ। ਦੋਹਰਾ। ਹਨਵੰਤ ਸਿੰਘ ਆਗੇ ਕੀਓ, ਅਮਿਤ ਸੈਨ ਦੇ ਸਾਥ। ਚਿਤਰ ਸਿੰਘ ਪਾਛੇ ਰਹਿਓ, ਗਹਿ ਬਰਸ਼ਿਆ ਹਾਥ। ਸਵਈਆ। ਗਹਿ ਬਰਸ਼ਿਆ ਹਾਥ। ਸਵਈਆ। ਹਾਂਕ ਹਜ਼ਾਰ ਹਮਾਲੇ ਸੋ, ਹਲਕਾਹਨ ਕੋ ਹਠ ਵਾਰ ਨ ਹੂਕੇ। ਹਿੰਮਤ ਬਾਂਧ ਹਿਰੋ ਲਹਿ ਲੋ, ਕਰ ਲੈ ਹਥਿਆਰ ਹਾ ਕਹਿ ਢੂਕੇ। ਹਾਲ ਉਠਿਓ ਗਿਰ ਹਿਮ ਹਲਾਚਲ, ਹੇਰਤ ਲੋਗ ਹਰੀ ਹਰ ਜੂ ਕੇ। ਹਰ ਗਰੇ ਬਿਨ ਹਾਰੇ ਰਹੇ, ਅਰ ਹਾਥ ਲਗੇ ਹਰ ਹਾਸੀ ਊਨ ਕੇ। ਠਾਂਢੇ ਜਹਾਂ ਸਰਦਾਰ ਵੱਡੇ, ਕੁਭ ਕਾਜ ਕਿਰਪਾਨ ਕਸੇ ਪਟ ਨੇਟੇ। ਆਨ ਪਰੇ ਹਠ ਠਾਨ ਤਹੀ, ਸਤਾਰਨ ਤੇ ਬਟਰੰਗਨ ਭੇਟੇ। ਭਾਰੀ ਭਿਰੇ ਰਨ ਮੈਂ ਤਬ ਲੋ, ਜਬ ਲੋ ਨਿਸਾਰ ਕੀ ਧਾਰ ਲਪੇਟੇ। ਸਤਰ ਕੀ ਸੈਨ ਤਰੰਗਨ ਤੁਲ ਹਵੈ, ਤਾ ਮੈਂ ਤਰੰਗ ਧਰੇ ਖਤ ਰੇਟੇ। ਦੋਹਰਾ। ਮਾਰ ਓਟ ਸ਼ਾਰਾਏ ਕੋ, ਲਈ ਸੁਤਾ ਤੇ ਜੀਤ। ਬਰੀ ਰਾਏ ਸੁਖ ਪਾਏ ਮਨ, ਮਾਨ ਸਾਸਤਰ ਕੀ ਰੀਤ। ਓਟ ਸ਼ੇਸ ਜਾ ਕੀ ਹਿਤੂ, ਚਿਤਰਮਤੀ ਤੇ ਨਾਮ। ਹਨਵੰਤ ਸਿੰਘ ਸੋ ਰਹੈ, ਚਿਤਵਤ ਆਠੋ ਜਾਮ। ਪੜਨਹੇ ਤਾ ਕੋ ਨਿਰਪਤ, ਸੌਂਪਿਓ ਦਿਜ ਗ੍ਰਹਿ ਮਾਹੇ। ਏਕ ਮਾਸ ਤਾ ਸੋ ਕਹਿਓ, ਦਿਜ ਬਰ ਬੋਲਿਓ ਨਾਹਿ। ਚੌਪਈ। ਰਾਜੇ ਨਿਤ ਸੁਤ ਨਿਕਟ ਬੁਲਾਇਓ, ਦਿਜ ਬਰ ਤਾਹਿ ਸੰਗ ਲੈ ਆਇਓ। ਪੜਿਓ ਗੁਣ ਛਿਤ ਪਤ ਕਹਿਓ, ਸੁਨ ਸੋ ਬਚਨ ਮੋਨ ਹੋਇ ਰਹੋ। ਦੋਹਰਾ। ਲੈ ਤਾ ਕੋ ਰਾਜਾ ਕੀਆ ਆਪਣੇ ਧਾਮ ਪਿਆਨ। ਲੈ ਤਾ ਕੋ ਰਾਜਾ ਕੀਆ ਆਪਣੇ ਧਾਮ ਪਿਆਨ। ਸਖੀ ਸਹ ਠਾਂਢੀ ਜਹਾਂ ਸੁੰਦਰ ਪਰੀ ਸਮਾਨ। ਬੋਲਤ ਸੁਤ ਮੁਖ ਤੇ ਨਹੀਂ, ਜੋ ਨਿਰਪ ਕਹੋ ਸੁਨਾਏ। ਚਿਤਰਮਤੀ ਤਹ ਲੈ ਗਈ, ਆਪਣੇ ਸਦਨ ਲਵਾਇ ਅੜਿਲ। ਚੋਰ ਚਤੁਰ ਚਿਤ ਲਇਓ, ਕਹੋ ਕਸ ਕੀਜੀਐ। ਕਾਢ ਕਰ ਜਿਵਾ ਆਪਨ ਲੱਲਾ ਕੋ ਦੀਜੀਐ। ਜੰਤਰ ਮੰਤਰ ਜੋ ਕੀਨੇ ਪੀਆ ਹੀ ਰਜਾਈਐ। ਹੋਤ ਅਧੀਨ ਕਰੀ ਕੇ ਸਖੀ ਸਹਿਤ ਬਲ ਜਾਈਐ। ਦੋਹਰਾ। ਅਤ ਅਨੂਪਮ ਅਨੂਪ ਸੁੰਦਰ ਸਰਸ ਮਨੋ ਮੈਨ ਕੇ ਐਨ। ਮੋਹ ਮਨ ਕੋ ਮੋਹਤ ਸਦਾ ਮਿੱਤਰ ਤਿਹਾਰੇ ਨੈਨ। ਸਵਈਆ। ਬਾਨ ਬਦੀ ਬਿਰਹਾ ਕੇ ਬੁਲਾਏ, ਜੋ ਰੀਝ ਰਹੀ ਲਖ ਰੂਪ ਤਿਹਾਰੋ। ਭੋਗ ਕਰੋ ਮਹਿ ਸਾਥ ਭਲੀ ਬਿਧ, ਭੂਪਤ ਕੋ ਨਹਿ ਤ੍ਰਾਸ ਵਿਚਾਰੋ। ਸੋ ਨ ਕਰੇ ਕਛ ਚਾਰ ਚਿਤੈ ਬੇਕੋ ਖਾਏ ਗਰੀ ਮਨ ਮਨ ਤਵਾਰੋ। ਕੋਟ ਉਪਾਇ ਰਹੀ ਕੈ ਦਇਆ ਕੀ, ਸੋ ਕੈਸੇ ਹੂੰ ਭੀਤ ਪਇਓ ਨਾ ਅਠਿਆਰੋ। ਦੋਹਰਾ। ਚਿਤ ਚੇਟਕ ਸੋ ਚੁਭ ਗਇਓ, ਚਮਕ ਚਕਰਤ ਪਇਓ ਅੰਗ। ਚੋਰ ਚਤੁਰ ਚਿਤ ਲੈ ਗਇਓ, ਚਪਲ ਚਖਨ ਕੇ ਸੰਗ। ਹੇਰ ਰੂਪ ਤੋਹਿ ਬਸ ਭਈ, ਗਹੋਂ ਕਵਨ ਕੀ ਓਟ। ਮਛਰੀ ਜਿਉ ਤਰਫੈ ਪਰੀ, ਚੁਭੀ ਚਖਨ ਕੀ ਚੋਟ। ਚਉਪਈ। ਵਾਂਕੀ ਕਹੀ ਨਾ ਨਿਰਪ ਸੁਤ ਮਾਨੀ, ਚਿਤਰਮਤੀ ਤਬ ਭਈ ਖਸਾਨੀ। ਚਿਤਰ ਸਿੰਘ ਪੈ ਜਾਏ ਪੁਕਾਰੋ, ਬਦੋ ਦੁਸ਼ਟ ਇਹ ਪੁੱਤਰ ਤੁਹਾਰੋ। ਦੋਹਰਾ। ਫਾਰ ਚੀਰ ਕਰ ਆਪਣੇ, ਮੁਖ ਨਖ ਘਾਇ ਲਗਾਏ। ਰਾਜਾ ਕੋ ਰੋਖਤ ਕੀਓ, ਤਨ ਕੋ ਚਿਹਨ ਦਿਖਾਏ। ਚਉਪਈ। ਬੰਤ ਸੁਨਤ ਕੁਰਧਤ ਨਿਰਪ ਭਇਓ, ਮਾਰਨ ਹੇਤ ਸੁਤੇ ਲਹਿ ਗਇਓ। ਮੰਤਰ ਆਨ ਰਾਵ ਸਮਝਾਇਓ, ਤ੍ਰਿਆ ਚਰਿਤ੍ਰ ਨ ਕਿਨਹੂ ਪਾਇਓ। ਇਤ ਸ੍ਰੀ ਚਰਿਤ੍ਰ ਬਖਿਆਨੇ, ਤ੍ਰਿਆ ਚਰਿਤ੍ਰ ਮੰਤਰੀ ਭੂਪ ਸੰਬਾਧੇ। ਦੁਤੀਆ ਚਰਿਤ੍ਰ ਸਮਾਪਤ, ਮਸਤ ਸੋ ਮਸਤ ਅਬ ਜੂੰ। ਦੋਹਰਾ। ਬੰਦ ਸਾਲ ਕੋ ਭੂਪ ਤਬ, ਨਿਜ ਸੁਤ ਦਿਉ ਪਠਾਏ। ਭੋਰ ਹੋਤ ਆਪਣੇ ਨਿਕਟ, ਬਾਹਰੋਂ ਲਿਓ ਬੁਲਾਏ। ਏਕ ਪੁੱਤਰ ਕਾ ਗਵਾਰ ਕੀ, ਤਾਕੋ ਕਹੋ ਵਿਚਾਰ। ਏਕ ਮੋਟਿਆ ਯਾਰ ਤੇ, ਔਰ ਪਤਲਿਆ ਯਾਰ। ਸ੍ਰੀ ਮਿਰਗ ਚਛਮਤੀ ਰਹੈ, ਤਾਕੋ ਰੂਪ ਅਪਾਰ। ਊਚ ਨੀਚ ਤਾ ਸੋ ਸਦਾ, ਨਿਰਪਤ ਕਰੈ ਜੁਹਾਰ। ਚਉਪਈ। ਸ਼ਹਿਰ ਕਾਲਪੀ ਮਾਹਿ ਬਸਤ ਜਿਹੇ, ਬਸਤ ਤੈ ਭਾਂਤ ਭਾਂਤ ਕੇ ਭੋਗ ਕਰੀਵੈ। ਸ੍ਰੀ ਮਿਰਗ ਨੈਣ ਮਤੀ ਤਹ ਰਾਜੈ, ਨਿਰਖ ਛਪਾ ਕਰ ਕੀ ਛਬ ਲਾਜੈ। ਦੋਹਰਾ। ਬਿਰਧ ਮੋਟਿਆ ਯਾਰ ਤੇ, ਤਰਨ ਪਤਰਿਓ ਯਾਰ। ਰਾਤ ਦਿਵਸ ਤਾ ਸੋ ਕਰੈ, ਦਵੈ ਵੈ ਮੈਣ ਬਿਹਾਰ। ਹੋਤ ਤਰਨ ਕੇ ਤਰਨ ਬਸ, ਬਿਰਧ ਤਰਨ ਬਸ ਹੋਏ। ਇਹ ਰੀਤ ਸਭ ਜਗਤ ਕੀ, ਜਾਣਤ ਹੈ ਸਭ ਕੋਏ। ਤਰਨ ਪਤਰਿਆ ਸੋ ਰਮੈ, ਮੋਟੇ ਨਿਕਟ ਨ ਜਾਏ। ਜੋ ਕਬਹੂੰ ਤਾ ਸੋ ਰਮੈ, ਮਨ ਭੀਤਰ ਪਛਤਾਏ। ਰਮਤ ਪਤਰਿਆ ਸੰਗ ਹੋਤੀ, ਆਨ ਮੋਟਿਆ ਯਾਰ। ਪਾਇਨ ਕੋ ਖਰ ਕੋ ਕੀਓ, ਤਵਨ ਤਰਨ ਕੇ ਦਵਾਰ। ਕਹਿਓ ਪਤਰਿਆ ਯਾਰ ਕਹਿ, ਜਾਹੋ ਦਵਰੀ ਹੈ ਫਾਂਦ। ਜਿਨ ਕੋ ਪਾਪੀ ਆਏ ਹੈ, ਮੋਹਿ ਤੋਹਿ ਲਹੈ ਬਾਂਧ। ਅਤ ਰਤ ਤਾ ਸੋ ਮਾਨ ਕੈ, ਯਾਰ ਪਤਰਿਆ ਟਾਰ। ਭਰ ਭਰਾਇ ਉਠ ਠਾਂਢਪੀ, ਜਾਨ ਮੋਟਿਓ ਯਾਰ। ਉਠਤ ਬੀਰਜ ਭੂ ਪਰ ਗਿਰਿਓ, ਲਖਿਓ ਮੋਟਿਓ ਯਾਰ। ਜਾ ਕੋ ਦੁਰਤ ਬਤਾਇਐ, ਭੇਦ ਰਮੈ ਸੋ ਕੁਮਾਰ। ਅਧਿਕ ਤਿਹਾਰੋ ਰੂਪ ਲਖ, ਮੋਹਿ ਨ ਰਹੀ ਸੰਭਾਰ। ਤਾ ਤੇ ਗਿਰਿਓ ਅਨੰਗ ਭੂ, ਸਕਿਓ ਨ ਬੀਰਜ ਉਬਾਰ। ਫੂਲ ਗਇਓ ਪਸ ਬਾਤ ਸੁਨ, निज सुमानै अंग। मोहि निरख सभ बालक, छित पर गिरियो अनंग। इति ਸ੍ਰੀ ਚਰਿਤ੍ਰ ਭਖਿਆਨੇ। त्रिया चरित्र मंत्री भू संबंधे। तृतीया चरित्र समाप्त सो मस्तक जू चौपई। बंद साल नृप दूत पठायो, भई भोर फिर भखर गायो। मंत्री प्रभ सो बचन उचरे, भूपत सुधा श्रवण जन भरे। दोहरा। महानंद मुरदार की, हुत्ती बहुरिया एक। ता सो रत मानत हुते, हिंदू तुर्क अनेक। महानंद मुरदार की, घुरकी त्री को नाम। कोप समय निज नाह को, घुरकत आठो जाम। एक चष ता को रहै, बिरुध आप त्रिया जवान। सो या पर रीझत नहीं, या के वामै प्रान। काज कवनहु के निमित्त, गयो धाम को धाय। धरन पुरख सो धरन तहै, रही हुती लपटाए। महानंद आवत सुन्यो, लयो गले सो लाए। अत बिचित्र बात करी, हिरदय हरख उपजाए। कान दो गहरे गहे, चूम एक दृग लीन। एह छल सो छल कै झड़हे, यार बिदा कर दीन। श्रवणन कछ खर को सुनै, एक चख सकै न हेर। परो सदा मोरे रहे, लहै न भेद अंधेर। हेर रूप तव बस भई, मो तन बढ़्यो अनंग। चूम नेत्र ता ते लयो, अत हित चित्त के संग। महानंद एह बात सुन, फूल गयो मन माहे। अधिक प्रीत ता सो करी, भेद पछान्यो नाहे। इति ਸ੍ਰੀ ਚਰਿਤ੍ਰ ਭਖਿਆਨੇ। त्रिया चरित्रे मंत्री भू संबंधे। चतुर्थो चरित्र समाप्त सो मस्तक जू। दोहरा। बंद साल को भूप तब, निज सुत दयो पठाए। भोर होत अपने निकट, बहुरो लियो बुलाए। चौपई। बंद साल नृप दूत पठायो, भई भोर फिर भखर गायो। मंत्री प्रभ सो बचन उचारे, जनक सोक दूर कर डारे। दोहरा। एक जोगी बन में हुतो, द्रुम में कुटी बनाए। एक साखी सुता को लै गयो मंत्र चलाए। चौपई। कास कार को सहत जनयत, सहज कला ते सुता बखनयत। ताको हर जोगी लै गयो, राखत एक बिरछ में भयो। दोहरा। करी कुवारी बिरछ की, खोद कियो ते गृह। रात दिवस ताको भजै, अधिक बढ़ाय स्नेह। मार कुवरिया बिरछ की, आप नगर में आए। मांग भिच्छा निस के समय, रहत तिसी द्रुम जाए। जाए तहाँ आपन करै, हाथन को तत्कार। सुनत शब्द ताकी धरन, छोरत करन कुवार। चौपई। ऐसी भांत नित जड़ करै, मधुर मधुर धुन बेन उचरै। राज कला बिनसी सब गावै, सहज कला बिनसी ना सुहावै। दोहरा। तिही नगर में अत चतुर हुतो पुत्र एक भूप। बल गुन बिक्रम इंद्र सम सुंदर काम सरूप। सुरी असुरी किन्नरनी गंधरबी किन माहे। हिंदनी तुरकानी सब हेर रूप बल जाहे। चौपई। नृप सुत ताके पाछे धायो, तिन जुगिया कछ भेद न पायो। जब वह जाय बिरछ में बरयो, तब छित पद सुत द्रुम पर चरयो। भयो प्राह जोगी पुर आयो, पुत्र भूप सुत ताल बजायो। छोर कुवार तिन दीनो, ता सो कर भोग दृढ़ कीनो। दोहरा। लेहज पेहज भछ सुभ भोजन भलो खवाए। ता सो रत मानत भयो, हिरदय हरख उपजाए। ता त्रिया को जो चित हुतो, नृप सुत लियो चुराए। ता दिन ते तिह जोगिया, चित ते दियो भुलाए। अड़िल। भलो हेर कर बुरो न कबहूँ निहारियै। चतुर पुरख को पाय न मूरख चितारियै। धनी चतुर अर धरन धरन जो पाय है हो। बिरुध कुरूप निधन जड़ पै क्यों जाय है। दोहरा। साह सुता ता सो कह्यो, संग चलो लै मोहे। भोग करोंगी जोग तज, अधिक रजै हों तोहे। चौपई। ता मैं चलो संग लै तोको, जुगिया बोल मान हित मोको। आँख मुँह दो बीन बजैयै, मोरे कर ते ताल दबैयै। आँख मुँह दो बीन बजाई, तिह त्रिया घात भली लख पाई। नृप सुत के संग भोग कमायो, चोट चटाकन ताल दिवायो। दोहरा। अत रत कर ताको लियो, अपने है कर सवार। नगर सालपुर के गयो, बिरछ कुंवर है मार। इति श्री चरित्र बखियाने। त्रिया चरित्र मंत्री भू संबंध, पंचमो चरित्र समाप्त। मस्त सो मस्तक जू दोहरा, बंद साल को भूप तब। निज सुत देव पठाए, भोर होत मंत्री सहित बाहरो लियो बुलाए। पुन मंत्री ऐसे कही, एक त्रिया की बात। सो सुन नृप रीझत भयो, कहो कहो मोहि तात। एक बधू थी जाटकी, दूजै परी बरी गवार। खेल अखेट कै नृपत एक, आन भयो तिह यार। अड़िल लांग चलाला को एक राय मखानियै, मध कर शाह सो बीर जगत में जानियै। मालमती जटिया सो नेहो लगायो हो, खेल अखेट कै भवन तवन कै आयो। दोहरा। खेल अखेट कै आन नृप रत मानी तिह संग, इही बीच आवत भयो जाट रीस के संग। जाटा वत लख नृप डरियो, कह्यो न डर बल जाओ। ते देखत दुष्ट काढ हों, ताके सिर धर पाओ। अड़िल। एक उठरिया बीच राव को राखियो, रोए बचन मूर्ख सो एह बिध भाखियो। रैन समय एक बुरो सुपन मोहि आयो, हौ जानक तौ कहै श्याम भुजंग चिबायो। दोहरा। ता ते मैं अपने सदन द्विज बर लियो बुलाए, उन को ऐसे कह्यो भेद सगल समझाए। जो को नार पतब्रता जप जपै हित लाए, अगस मात्र प्रगटै पुरख एक भूप के भाए। जो तुमरे सिर जाए धर पुरख पावै बड़ भाग, जो तुम हूँ जीवत बचो हमरो बचै सुहाग। ता ते तव आज्ञा भई जाप जपत हों जाए, तुमरे मरे मैं जर मरों ज्यों जीवों सुख पाए। जो हों सो पतब्रता जो मो में सत आए, एक पुरख तव जाए धर जाके सिर पर पाए। सुनत बचन राजा उठ्यो ताके सिर पग ठान, गयो प्रसन्न मूर्ख भयो त्रिया पतब्रत जान। इति स्री चरित्र पखियाने त्रिया चरित्रे मंत्री भू संबंधे अष्टमो चरित्र समाप्त। मस्त हो मस्त अप जू दोहरा। शाहजहानाबाद में एक तुर्की नार, एक चरित्र अत दिन भखियो सो तुह कहूँ सुधार। अनक पुरख तासो सदा निस दिन केल कमाहे, स्वान हेर लाजत तिनै एक आवै एक जाहे। चौपई। सो एक रहै मुगल की बामा, जैनाबादी ताको नामा। बहु पुरखन सो केल कमावै, अधिक ढीठ न हिरदै लजावै। दोहरा। जाहिद खां आगे हुतो, बेग सूसफ गयो आए। भर पराए उठ ठानपी, ताहि बैद ठहराए। अड़िल। धर आगे तिह लियो बचन जो भाखियो, तुमरे अर्थ बैद बोल मैं राखियो। ता ते बेग अलाज बुलाय कराइयै, हो हवै कर अब अरोग तुरत कर जाइयै। दोहरा। धौरे आवत हौंकनी सोए ऊर्ध स्वास, बहु ठंडे जानू दुखै यह दर दोख प्रकाश। अड़िल। तुमरो करो इलाज न हासी जानियो, रोग हेत अनसरो बुरा मत मानियो। बैद भाए गुर मित ने न भेद दुराइयै, हो कहो कवन के आगे बिरथा जिन आइयै। कबित। दादरी चिबाई ताके मूरियै तसाई, घनी शेरन चुगाई वाहि जूतन की मार कै। राख सिर पाई ताके मुँह छपी मुंडाई, दोउ ऐसी लीक लाई कोउ सकै न उचार कै। गोदरी डराई ता ते भीख भी मंगाई, तेह ऐसे कै चरित्र ताहि गृह ते निकार कै। त्रिया को ऐसो चरित्र वाहि को दिखाए, जार आप टर गयो महामूर्ख कुटार कै। चौपई। भीख मांग बाहरो कर आयो, तहाँ तवन को दर्शन पायो। कह गयो जिन मोर रोग घटायस, यह जड़ भेव नैक नहिं पायस। तव अबला जो बचन उचारे, कहो बात सुन मीत हमारे। सिद्ध औखद जाके कर आयो, दै तिन बहुर न दरस दिखायो। दोहरा। मंत्री और रसायनी जो भागन मिल जात, दै औखद तब ही भजै, बहुर न दरस दिखात। चौपई। ताको कह्यो सत कर मान्यो, भेद अभेद जड़ कछु न जान्यो। ता सो अधक सुनेह सो धारियो, मेरो बडो रोग उतरै टारियो। इति स੍ਰੀ चरित्र भखिਆनै। त्रिया चरित्रे मंत्री पूत संबादै, सप्तमो चरित्र समाप्त। मसत हो मसत अਬ जूं दोहरा। शहर अकबराबाद मैं त्रिया क्रिया कीन, मंतर जंतर अर तंत सब तिन मैं अधक परबीन। स्री अनुराग मति कुंवर लोक बखानै ताहि, सुरी असुरी किन्नरनी रीझ रहत लख बाहि। अड़िल बहु पुरखन सो बाल सदा रत मनई, काहू की नह लाज ਹਿਰਦੈ ਮੈਂ ਆਨਈ। ਸੈਦ ਸ਼ੇਖ ਪਠਾਨ ਮੁਗਲ ਬਹੁ ਆਵਈ, ਹੋ ਤਾ ਸੋ ਭੋਗ ਕਮਾਏ ਬਹੁਰ ਘਰ ਜਾਵਈ। ਦੋਹਰਾ। ਐਸੇ ਹੀ ਤਾ ਸੋ ਸਭੈ ਨਿਤ ਪ੍ਰਤਿ ਭੋਗ ਕਮਾਹੇ, ਬਰੀਆ ਆਪਣੀ ਆਪਣੀ ਇਕ ਆਵਹਿ ਇਕ ਜਾਹੇ। ਪ੍ਰਥਮ ਮਹਿਰ ਸੈਦ ਰਮੈ ਸ਼ੇਖ ਦੂਸਰੇ ਆਨ, ਤ੍ਰਿਤੀਆ ਪਹਿਰ ਮੁਗਲ ਆਵਈ ਚੌਥੇ ਪਹਿਰ ਪਠਾਨ। ਚੌਪਈ। ਭੂਲ ਪਠਾਨ ਪ੍ਰਥਮੀ ਆਇਓ, ਪੁਨ ਸੈਦੇ ਮੁਖ ਆਨ ਦਿਖਾਇਓ। ਲੈ ਸੋ ਪਠਾਨ ਖਾਟ ਧਰ ਦੀਨੋ, ਸੈਦੇ ਲਾਇ ਗਰੇ ਸੋ ਲੀਨੋ। ਛੇਦ ਸੈਦੇ ਕੇ ਪਾਛੈ ਆਇਓ, ਘਾਸ ਬਿਖੈ ਸੈਦੇ ਛਿਪਾਇਓ। ਤਬ ਲੋ ਮੁਗਲ ਆਏ ਹੀ ਗਇਓ, ਸ਼ੇਖੇ ਡਾਰ ਗੋਨ ਮਹਿ ਦਇਓ। ਦੋਹਰਾ। ਤਿਹ ਪਾਛੇ ਕੁਟਵਾਰ ਕੇ ਗਏ ਪਿਆਦੇ ਆਏ, ਤੁਰਤ ਕੁਠਰਿਆ ਨਾਜ ਕੀ ਮੁਗਲੇ ਦਇਓ ਦੁਰਾਏ। ਘੇਰ ਪਿਆਦਨ ਜਬ ਲਈ, ਰਹਿਓ ਨ ਕਛੂ ਉਪਾਏ। ਨਿਕਸ ਆਪ ਠਾਢੀ ਭਈ, ਗ੍ਰਹਿ ਕੋ ਆਗ ਲਗਾਏ। ਦੋਹੋਂ ਹਾਥ ਪੀੜਤ ਭਈ, ਜਰਿਓ ਜਰਿਓ ਗ੍ਰਹਿ ਭਾਖ। ਵੈ ਚਾਰੋਂ ਤਾ ਮੇ ਜਰੇ, ਕਿਨਹੂ ਨ ਹੇਰੀ ਰਾਖ। ਇਤਿ ਸ੍ਰੀ ਚਰਿਤ੍ਰ ਭਖਿਆਨੈ। ਤ੍ਰਿਆ ਚਰਿਤ੍ਰੇ ਮੰਤਰੀ ਭੂਪ ਸੰਬਾਦੇ, ਅਸ਼ਟਮੋ ਚਰਿਤ੍ਰ ਸਮਾਪਤ। ਮਸਤ ਸੋ ਮਸਤ ਅਬ ਜੂੰ ਦੋਹਰਾ। ਸ਼ਹਿਰ ਲਾਹੌਰ ਵਿਖੈ ਹੁਤੀ ਏਕ ਬਹੁਰਿਆ ਸ਼ਾਹ, ਕਮਲ ਨਿਰਖ ਲੋਚਨ ਜਲਤ ਹੇਰ ਲਜਤ ਮੁਖ ਮਾਹ। ਚੌਪਈ। ਸ੍ਰੀ ਜਗ ਜੋਤ ਮਤੀ ਤਿਹ ਨਾਮਾ, ਜਾ ਸਮ ਔਰ ਨ ਜਗ ਮੋ ਬਾਮਾ। ਅਧਿਕ ਧਰਨ ਕੀ ਪ੍ਰਭਾ ਬਿਰਾਜੈ, ਲਖ ਤਾ ਕੋ ਤੜਤਾ ਤਨ ਲਾਜੈ। ਦੋਹਰਾ। ਇਕ ਰਾਜਾ ਅਟਕਿਤ ਭਇਓ ਨਿਰਖ ਧਰਨ ਕੇ ਅੰਗ, ਰਤ ਮਾਨੀ ਰੁਚ ਮਾਨ ਕੈ ਅਤਿ ਹਿਤ ਚਿਤ ਕੇ ਸੰਗ। ਸੋ ਨ੍ਰਿਪ ਪਰ ਅਟਕਤ ਭਈ ਨਿਤ ਗ੍ਰਹਿ ਲੇਤ ਬੁਲਾਏ। ਚਿਤ੍ਰਕਲਾ ਇਕ ਸਹਚਰੀ ਤੇ ਗ੍ਰਹਿ ਤਾਹੇ ਪਠਾਏ। ਚਿਤ੍ਰਕਲਾ ਜੋ ਸਹਚਰੀ ਸੋ ਨ੍ਰਿਪ ਰੂਪ ਨਿਹਾਰ। ਗਿਰੀ ਮੂਰਛਨਾ ਹੋਇ ਧਰਨ ਹਰ ਅਰ ਸਰ ਗਇਓ ਮਾਰ। ਚੌਪਈ। ਉਠਤ ਬਚਨ ਨ੍ਰਿਪ ਸਾਥ ਉਚਾਰੇ, ਆਜ ਭਜੋ ਮੋਹਿ ਰਾਜ ਪਿਆਰੇ। ਹੇਰ ਤੁਮੈ ਹਰ ਕਾ ਅਰ ਬਸ ਭਈ, ਮੋ ਕਹਿ ਬਿਸਰ ਸਗਲ ਸੁਧ ਗਾਈ। ਦੋਹਰਾ। ਸੁਨਤ ਬਚਨ ਨ੍ਰਿਪ ਨਾ ਕਰਿਓ ਤਾ ਸੋ ਭੋਗ ਬਨਾਏ। ਸੰਗ ਲਿਆ ਇਹ ਖਾਇ ਰਿਸ ਕਹੋ ਸ਼ਾਹ ਸੋ ਜਾਏ। ਅੜਿਲ। ਸੁਨਤ ਬਚਨ ਤੇ ਸ਼ਾਹ ਤੁਰਤ ਘਰ ਆਇਓ, ਲਖਿਓ ਤਉ ਤ੍ਰੈ ਭੇਦ ਅਧਿਕ ਦੁਖ ਪਾਇਓ। ਮੋਰ ਨਿਰਖ ਪਦ ਨ੍ਰਿਪ ਕੋ ਜਿਅਤਿ ਮਾਰ ਹੈ, ਹੋ ਤਾ ਪਾਛੇ ਹਮੋ ਕਉ ਤੁਰਤ ਸੰਘਾਰ ਹੈ। ਦੋਹਰਾ। ਤਾ ਤੇ ਆਗੈ ਕੀਜੀਐ ਨ੍ਰਿਪ ਕੋ ਤੁਰਤ ਉਪਾਏ, ਜੀਅਤ ਜੀਅਤ ਨਿਕਾਰਿਐ ਭੋਜਨ ਭਲੋ ਖਵਾਏ। ਇਕ ਸਫ ਬੀਚ ਲਪੇਟ ਤੇ ਧਰਿਓ ਭੀਤ ਸੋ ਲਾਏ। ਜਾਇ ਸ਼ਾਹ ਆਗੇ ਪਲਿਓ ਭੋਜਨ ਭਲੋ ਮੰਗਾਇ। ਅੜਿਲ। ਭੋਜਨ ਭਲੋ ਸ਼ਾਹ ਕੋ ਤਾਹਿ ਖਵਾਇਓ, ਬਹੁਰ ਬਚਨ ਤਾ ਕੋ ਹੀ ਭਾਂਤ ਸੁਨਾਇਓ। ਭਰ ਮੇਵਾ ਕੀ ਮੁਠ ਯਾ ਸਫ ਮੋ ਡਾਰਿਐ, ਹੋ ਪਰੇ ਜੀਤ ਬੈ ਦਾਵ ਪਰੇ ਬਿਨ ਹਾਰਿਐ। ਦੋਹਰਾ। ਮੇਵਾ ਸ਼ਾਹਨ ਸਾਹੋ ਲੈ ਤਿਹ ਸਫ ਭੀਤਰ ਡਾਰ। ਖਾਹਿ ਨ੍ਰਿਪਤ ਤੂੰ ਭਛ ਸੁਭ ਐਸੇ ਕਹਿਓ ਸੁਧਾਰ। ਸੁਨਤ ਸ਼ਾਹ ਚਮਕਿਓ ਬਚਨ ਤੇ ਕੋ ਕਹਿਓ ਰਸਾਏ। ਤੈ ਮੋਹਿ ਕਿਉ ਰਾਜਾ ਕਹਿਓ ਮੋ ਕੋ ਬਾਤ ਬਤਾਏ। ਧਾਮ ਰਹਿ ਤੋਰੇ ਸੁਖੀ ਤੋ ਸੋ ਨੇਹ ਬਢਾਏ। ਤਾ ਤੇ ਮੈਂ ਰਾਜਾ ਕਹਿਓ ਮੇਰੇ ਤੁਮ ਹੀ ਰਾਏ। ਰੀਝ ਗਇਓ ਜੜ ਬਾਤ ਸੁਨ ਭੇਦ ਨ ਸਕਿਓ ਪਛਾਨ। ਤੁਰਤ ਗਇਓ ਹਟੈ ਸੁਠ ਅਧਿਕ ਪ੍ਰੀਤ ਮਨ ਮਾਨ। ਸ਼ਾਹ ਗਾਇ ਤ੍ਰਿਆ ਸ਼ਾਹ ਕੀ ਨ੍ਰਿਪ ਕੋ ਦਇਓ ਨਿਕਾਰ। ਸੁਨਤ ਬਾਤ ਅਤਿ ਕੋਪ ਕੈ ਅਧਿਕ ਲੌਂਡੇ ਹੈ ਮਾਰ। ਇਤਿ ਸ੍ਰੀ ਚਰਿਤ੍ਰ ਭਖਿਆਨੈ। ਤ੍ਰਿਆ ਚਰਿਤ੍ਰੇ ਮੰਤਰੀ ਭੂਪ ਸੰਬਾਦੇ, ਨੌਮੋ ਚਰਿਤ੍ਰ ਸਮਾਪਤ। ਮਸਤ ਸੋ ਮਸਤ ਅਬ ਜੂੰ ਦੋਹਰਾ। ਤਵਨ ਲੋਢਿ ਸ਼ਾਹ ਤ੍ਰਿਆ ਮਾਰੀ ਸੋ ਮਾਰੀ ਜੋ ਰਿਸ ਖਾਏ। किया चरित्तr तिन मंत्रियन, नृप सो कहो सुनाय। चौपई। चोटन लगे रोह मन आनो, जाय सहज सो करियो जरानो। नित ते अपनो सदन बुलावै, छाह त्रिया को दरब लुटावै। दोहरा। छाह त्रिया की खाट पर, एक दिन ताहि सुवाय। छाह त्रिया सो अगम नै, कह्यो बचन यो जाय। तम नै नृप तोय हित उपगयो, बेग बुलावत तोहे। चलो अबै उठ तुम तहाँ, बात सरम न धर मोहे। नृप ठांडो हेरै तुम्हें, तुमरे अत हित भाग। तुमरे अत हित भाग, बेग चलो उठ तहाँ तुम, जहाँ बरत है आग। सुनत बचन त्रिया तह चली, कह्यो नृपत सो धाय। सोई यार तुमरी रही, गहो चरण दोउ जाय। आप अगमै दौर कै, सहदेह कह्यो सुनाय। गह कृपा जागत रहो, जिन न गह्यो कोउ आय। चोर जरावत आग जह, तह त्रिया पहुँची जाय। लूट कूट ताको दियो, गहरे गढ़े दबाय। ढिल। चरण छुआन दोउ काल परे नृप आन्यो, चतुर कला को बचन सत कर मान्यो। उठत ते को तब बिन घाह प्रहार्यो हो, सुघर सिंह राजा को हन ही डार्यो। दोहरा। छाह बधु चोरन हनी, सहदेह नृप को घाय। तवन लौंडे ले गयो अपने सदन बनाय। त्रिहन अंतर दीजिए, ताको लीजै भेद। बहु पुरखन के करत है, हृदय चंचला छेद। चेत त्रिया को हर लीजिए, ताहि न दीजै चित्त। नित प्रात ताहि रिझाइए, दै दै अगनत बित्त। गंधर्व जच्छ भुजंग गन, नर बपरे किन माहे। देव अदेव त्रियन के, भेव पछानत नाहे। तीसरी चरित्र पखियाने, त्रिया चरित्र मंत्री भू संबांधे। दसमों चरित्र समापत, महत सो महत आप जूं। दोहरा। बहुर मंत्र बर राय सो, भेद कहो समझाय। सभा बिखै भाखत भयो, दसवीं कथा बनाय। बनिया एक पिछौर मैं, ताहि कुकरिया नार। ताहि मार तासो जरी, सो मैं कहूँ सुधार। बनिक बनिज के हित गयो, ताते रह्यो न जाय। एक पुरख राखत भई, अपने धाम बुलाय। रैन दिवस तासो रमै, जब सुत भूखो होय। प्रीत मात लग दुग्ध हित, देत उच्च सुर रोय। चौपई। जब सुत भूखो होय पुकारै, तब मुख सो यो जार उचारै। त्रिया जाको तुम चुपन करावो, हमरे चित को सोक मिटावो। उठ अस्तन ताको तिन दयो, लै अस्तन चुप बाल न भयो। निज सुत को निज करन संघार्यो, आन मित्र को सोक निवार्यो। बाल रहत चुप जार उचारो, अब क्यों न रोवत बाल तिहारो। तब तिन बचन तरन जो भाख्यो, तव हित मार पूत मैं राख्यो। दोहरा। जार बच सुन के डर्यो, अधिक त्रास मन ठान। ता त्रिया की निंद्या करी, बाल चरित मुख आन। जार जब ऐसे कह्यो, निरख तरन की ओर। ताहि तुरत मारत